ບາຍດີທ່ານຜູ້ຊົມທີ່ເຄົາລົບ. ສະບາຍດີທ່ານຜູ້ຊົມທີ່ຮັກແພງ, ຍິນດີຕ້ອນຮັບເຂົ້າສູ່ລາຍການເສັ້ນທາງສູ່ຕະຫຼາດທຶນລາວ ເຈົ້າ ເຊິ່ງເປັນລາຍການໜຶ່ງລາຍການດຽວ ແລະ ລາຍການທຳອິດໃນສາທາລະນະລັດປະຊາທິປະໄຕປະຊາຊົນລາວ ທີ່ວ່າໄດ້ທຳການເຜີຍແຜ່ວຽກງານຕະຫຼາດທຶນ ໃຫ້ແກ່ທ່ານຜູ້ຊົມທາງບ້ານ ຫຼືວ່າໃຫ້ແກ່ບັນດາມວນຊົນ ເຈົ້າ ໄດ້ຮັບຮູ້ ແລະ ເຂົ້າໃຈກ່ຽວກັບວຽກງານຕະຫຼາດທຶນ. ເຈົ້າ, ເຊິ່ງວ່າລາຍການຂອງພວກເຮົາຈະມາພົບທ່ານຜູ້ຊົມທຸກໆວັນອາທິດ ເວລາ 20 ໂມງເຖິງເວລາ 20 ໂມງ 30 ນາທີ ແລະ ຈະມາອອກອາກາດຊ້ຳຄືນອີກເທື່ອໜຶ່ງ ທຸກໆວັນພະຫັດ ເວລາ 9 ໂມງເຖິງເວລາ 9 ໂມງ 30 ນາທີ. ເຈົ້າ. ແລະ ລາຍການຂອງພວກເຮົາຫັ້ນກໍແບ່ງອອກເປັນສາມໄລຍະ ເຈົ້າ ດ້ວຍກັນໃດ໋ ອະນຸທິດາ. ໜຶ່ງໃນນັ້ນກໍຄືໄລຍະສອດສ່ອງຕະຫຼາດທຶນ, ເຊິ່ງວ່າໃນໄລຍະນີ້ພວກເຮົາກໍຈະນຳເອົາຂໍ້ມູນຂ່າວສານກ່ຽວກັບວຽກງານຕະຫຼາດທຶນ ທີ່ຕິດພັນກັບບັນດາຜູ້ທີ່ມີສ່ວນຮ່ວມໃນວຽກງານຕະຫຼາດທຶນມາເຜີຍແຜ່ໃຫ້ທ່ານຜູ້ຊົມໄດ້ຮັບຊາບກັນເປັນປະຈຳອາທິດ. ນອກຈາກນີ້ກໍຍັງລາຍງານດັດຊະນີສະພາບການເຄື່ອນໄຫວຂອງດັດຊະນີຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດມາລາຍງານທ່ານຜູ້ຊົມເຊັ່ນດຽວກັນ. ເຈົ້າ ແລະ ແນ່ນອນເລີຍ ໃນໄລຍະທີສອງຂອງທາງລາຍການ ເຈົ້າ ໄລຍະມຸມມອງຕະຫຼາດທຶນ, ເຊິ່ງວ່າໃນອາທິດນີ້ທາງລາຍການຂອງພວກເຮົາກໍຈະໄດ້ນຳເອົາຜູ້ທີ່ວ່າມີປະສົບການ ຫຼືວ່າຜູ້ທີ່ວ່າເພິ່ນເຮັດວຽກ ຫຼືວ່າເຮັດທຸລະກິດ ເຈົ້າ ດຳເນີນທຸລະກິດນັ້ນ ກ່ຽວກັບວຽກງານເຊົ່າສິນເຊື່ອ ມາໃຫ້ທ່ານຜູ້ຊົມໄດ້ຮັບຊົມກັນ, ເຊິ່ງວ່າຈະແມ່ນໃຜ ແລະ ເປັນຄືແນວໃດນັ້ນ ທ່ານຜູ້ຊົມກໍສາມາດຕິດຕາມຮັບຊົມກັນໄດ້ໃນໄລຍະຕໍ່ໄປ. ແລະ ສຸດທ້າຍຈາກທາງລາຍການພວກເຮົາ ໄລຍະຮອບຮູ້ຕະຫຼາດທຶນໃນອາທິດນີ້ ເຈົ້າ ທາງລາຍການພວກເຮົາຈະນຳເອົາຂໍ້ມູນຂ່າວສານກ່ຽວກັບວຽກງານຕະຫຼາດທຶນມາເຜີຍແຜ່ໃຫ້ທ່ານຜູ້ຊົມໄດ້ຮັບຊາບກັນ, ເຊິ່ງວ່າໃນອາທິດນີ້ພວກເຮົາຈະມາເຜີຍແຜ່ລະບຽບວ່າດ້ວຍການອອກຈຳໜ່າຍຫຸ້ນກູ້, ເນື່ອງຈາກວ່ານັບຕັ້ງແຕ່ການເປີດຕະຫຼາດພວກເຮົານີ້ມານີ້ ພວກເຮົາກໍຖືວ່າມີພຽງແຕ່ຜະລິດຕະພັນດຽວ ກໍຄື ເຈົ້າ ຫຸ້ນສາມັນ. ແມ່ນແລ້ວ. ເຊິ່ງມາຮອດຕອນນີ້ພວກເຮົາກໍໄດ້ເພີ່ມຊ່ອງວ່າງ ຫຼືວ່າເພີ່ມ ເອີ້ນວ່າທາງເລືອກອີກທາງໜຶ່ງໃຫ້ແກ່ຜູ້ທີ່ວ່າຕ້ອງການຈະມາລະດົມທຶນ ກໍສາມາດລະດົມທຶນຜ່ານທາງເຄື່ອງມືນີ້ໄດ້ ເຊິ່ງກໍແມ່ນຫຸ້ນກູ້. ເຈົ້າ ທ່ານຜູ້ຊົມ ແລະ ທັງໝົດນັ້ນກໍຄືທັງໝົດສາມໄລຍະຂອງທາງລາຍການເສັ້ນທາງສູ່ຕະຫຼາດທຶນລາວ ແລະ ເຊິ່ງໃນອາທິດນີ້ເຊັ່ນເກົ່າເຊັ່ນເຄີຍ ຮັບຜິດຊອບດຳເນີນລາຍການໂດຍ ຂ້າພະເຈົ້າ ອະນຸສິດາ ພົນສະຫວັດດີ ແລະ ສຸລິຍາ ໝື່ນວິເສດ ເຈົ້າ ເຊິ່ງວ່າຈະພົບກັບພວກເຮົາໄດ້ເປັນປະຈຳ ທ່ານຜູ້ຊົມ ແລະ ມາຮອດຕອນນີ້ທ່ານຜູ້ຊົມໄປພົບກັບໄລຍະທຳອິດກັນເລີຍ ໄລຍະສອດສ່ອງຕະຫຼາດທຶນ. ເຈົ້າ ຂໍເຊີນ. ໃນຕອນບ່າຍຂອງວັນທີ 3 ສິງຫາ ປີ 2018 ບໍລິສັດມະຫາທຶນເຊົ່າສິນເຊື່ອມະຫາຊົນ ຫຼື MHTL ໄດ້ຈັດງານນຳສະເໜີການຂາຍຫຸ້ນຕໍ່ມວນຊົນເປັນຄັ້ງທຳອິດ ຫຼື IPO. ງານດັ່ງກ່າວໄດ້ຈັດຂຶ້ນທີ່ຫ້ອງປະຊຸມໃຫຍ່ຊັ້ນ 8 ຕະຫຼາດຫຼັກຊັບລາວ. ເປັນກຽດຂຶ້ນກ່າວເປີດພິທີຄັ້ງນີ້ໂດຍ ທ່ານນາງ ອິນທະວິໄລ ອຸດົມ ຮອງປະທານສະພາບໍລິຫານ ບໍລິສັດມະຫາທຶນເຊົ່າສິນເຊື່ອມະຫາຊົນ ແລະ ຂຶ້ນກ່າວມີຄຳເຫັນໂດຍທ່ານ ເທບສະຫວັນ ກິດຕິຍະວົງ ຮັກສາການຜູ້ອຳນວຍການບໍລິສັດຫຼັກຊັບ ທຄຕລ ກທ ຈຳກັດ ເຊິ່ງເປັນທີ່ປຶກສາການເງິນໃນການກຽມຄວາມພ້ອມຂອງບໍລິສັດມະຫາທຶນເຊົ່າສິນເຊື່ອມະຫາຊົນ ເຂົ້າຈົດທະບຽນໃນຕະຫຼາດຫຼັກຊັບລາວ. ເປັນກຽດເຂົ້າຮ່ວມງານດັ່ງກ່າວໂດຍ ທ່ານນາງ ສາຍສະໝອນ ຈັນທະຈັກ ຫົວໜ້າສຳນັກງານຄະນະກຳມະການຄຸ້ມຄອງຫຼັກຊັບ, ທ່ານ ວັນຄຳ ວໍລະວົງ ຜູ້ອຳນວຍການໃຫຍ່ຕະຫຼາດຫຼັກຊັບລາວ ແລະ ທ່ານ ສັງຄົມ ຈັນສຸກ ປະທານສະພາການຄ້າ ແລະ ອຸດສາຫະກຳນະຄອນຫຼວງວຽງຈັນ ພ້ອມດ້ວຍພາກສ່ວນກ່ຽວຂ້ອງເຂົ້າຮ່ວມຫຼາຍກວ່າ 100 ກວ່າທ່ານ. ງານດັ່ງກ່າວໄດ້ມີການນຳສະເໜີຂໍ້ມູນການອອກຫຸ້ນຕໍ່ມວນຊົນຄັ້ງທຳອິດຂອງບໍລິສັດມະຫາທຶນເຊົ່າສິນເຊື່ອມະຫາຊົນ ໂດຍທ່ານ ມານົບ ຕີລິດວິໄສ ຜູ້ອຳນວຍການໃຫຍ່ບໍລິສັດມະຫາທຶນເຊົ່າສິນເຊື່ອມະຫາຊົນ. ໃນຕອນບ່າຍຂອງວັນທີ 7 ສິງຫາ ປີ 2018 ຢູ່ທີ່ກະຊວງແຮງງານ ແລະ ສະຫວັດດີການສັງຄົມ ໄດ້ມີພິທີມອບເງິນເພື່ອເປັນການຊ່ວຍເຫຼືອໄພພິບັດນ້ຳຖ້ວມຢູ່ບັນດາແຂວງໃນສາທາລະນະລັດປະຊາທິປະໄຕປະຊາຊົນລາວ ປີ 2018 ຈຳນວນ 3,500,000 ບາດ ສະກຸນເງິນໄທ ຫຼື ທຽບເທົ່າ 903 ລ້ານກວ່າກີບ. ໃນນີ້ຈາກສຳນັກງານຄະນະກຳມະການກຳກັບຫຼັກຊັບ ແລະ ຕະຫຼາດຫຼັກຊັບແຫ່ງປະເທດໄທ ຈຳນວນ 500,000 ບາດ ສະກຸນເງິນໄທ ຫຼື ທຽບເທົ່າ 126 ລ້ານກວ່າກີບ ແລະ ຕະຫຼາດຫຼັກຊັບແຫ່ງປະເທດໄທ ຈຳນວນ 3 ລ້ານບາດ ສະກຸນເງິນໄທ ຫຼື ທຽບເທົ່າ 776 ລ້ານກວ່າກີບ. ຕາງໜ້າມອບໂດຍທ່ານນາງ ສາຍສະໝອນ ຈັນທະຈັກ ຫົວໜ້າສຳນັກງານຄະນະກຳມະການຄຸ້ມຄອງຫຼັກຊັບ, ຕາງໜ້າຮັບໂດຍທ່ານນາງ ໃບຄຳ ຂັດທິຍະ ຮອງລັດຖະມົນຕີກະຊວງແຮງງານ ແລະ ສະຫວັດດີການສັງຄົມ, ເຊິ່ງເງິນດັ່ງກ່າວຈະໄດ້ຖືກນຳໃຊ້ເຂົ້າໃນການປັບປຸງຊີວິດການເປັນຢູ່ຂອງພໍ່ແມ່ປະຊາຊົນຜູ້ທີ່ປະສົບໄພພິບັດນ້ຳຖ້ວມຢູ່ບັນດາແຂວງໃນສາທາລະນະລັດປະຊາທິປະໄຕປະຊາຊົນລາວ ປີ 2018. ສະບາຍດີທ່ານຜູ້ຊົມທີ່ເຄົາລົບ, ມາພົບກັບຂ້າພະເຈົ້າ ມາລາວັນ ພັນທາລະວົງ, ເຊິ່ງໃນມື້ນີ້ກໍຈະມາລາຍງານກ່ຽວກັບສະພາບການເໜັງຕີງຂອງດັດຊະນີຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດ ມາໃຫ້ທ່ານຜູ້ຊົມໄດ້ຮັບຊາບກັນ. ເຊິ່ງໃນມື້ນີ້ເຮົາກໍຈະຮູ້ກັນວ່າຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດມີການຊື້ຂາຍຫຸ້ນ ແລະ ມີສະພາບການເຄື່ອນໄຫວຄືແນວໃດ. ຕໍ່ໄປເຮົາມາເລີ່ມກັນທີ່ຕະຫຼາດຫຼັກຊັບຕ່າງປະເທດກັນເລີຍ. ເຮົາມາເລີ່ມກັນທີ່ດັດຊະນີຕະຫຼາດຫຼັກຊັບສະຫະລັດອາເມລິກາ. ໂດຍລວມແລ້ວແມ່ນມີດັດຊະນີທີ່ເພີ່ມຂຶ້ນທັງໝົດ, ເປັນຕົ້ນແມ່ນດັດຊະນີ NASDAQ ທີ່ປິດຕົວສູງຂຶ້ນກວ່າດັດຊະນີຕົວອື່ນໆ, ເຊິ່ງປິດຢູ່ທີ່ 7883 ຈຸດ, ປັບຕົວເພີ່ມຂຶ້ນ 2.30 ສ່ວນຮ້ອຍ. ສາເຫດຍ້ອນຂ່າວຜົນການດຳເນີນທຸລະກິດໃນໄຕມາດ 2 ຂອງບໍລິສັດທີ່ຈົດທະບຽນໃນດັດຊະນີ S&P 500 ຈຳນວນປະມານ 80 ສ່ວນຮ້ອຍອອກມາດີ. ຈາກສະຖານະການດັ່ງກ່າວ ສົ່ງຜົນໃຫ້ດັດຊະນີໃນຕະຫຼາດຫຼັກຊັບສະຫະລັດອາເມລິກາ ສາມາດປັບຕົວເພີ່ມຂຶ້ນ, ເຖິງວ່າຈະມີພາວະບັນຍາກາດເຄັ່ງຕຶງຂອງສົງຄາມການຄ້າສອງຊາດມະຫາອຳນາດ ຄື ສະຫະລັດອາເມລິກາ ແລະ ສາທາລະນະລັດປະຊາຊົນຈີນກໍຕາມ. ສ່ວນດັດຊະນີໃນຕະຫຼາດຫຼັກຊັບເອີຣົບ ແມ່ນມີດັດຊະນີທີ່ເພີ່ມຂຶ້ນເກືອບທັງໝົດ, ເປັນຕົ້ນແມ່ນດັດຊະນີ FTSE 100 ທີ່ປັບຕົວສູງຂຶ້ນກວ່າດັດຊະນີຕົວອື່ນໆ, ເຊິ່ງປິດຢູ່ທີ່ 7776 ຈຸດ, ປັບຕົວເພີ່ມຂຶ້ນ 1.58 ສ່ວນຮ້ອຍ. ສາເຫດທີ່ພາໃຫ້ດັດຊະນີຕະຫຼາດຫຼັກຊັບໃນຂົງເຂດເອີຣົບສ່ວນໃຫຍ່ປັບຕົວເພີ່ມຂຶ້ນ ເນື່ອງຈາກການຊື້ຂາຍທີ່ມີຄວາມຄຶກຄັກຂອງຕະຫຼາດຫຼັກຊັບສະຫະລັດອາເມລິກາ, ເຊິ່ງໄດ້ກາຍເປັນປັດໄຈບວກໃນການກະຕຸ້ນໃຫ້ຕະຫຼາດຫຼັກຊັບໃນເອີຣົບປັບຕົວເພີ່ມຂຶ້ນນຳ, ໂດຍສະເພາະຕະຫຼາດຫຼັກຊັບອັງກິດທີ່ໄດ້ຮັບປັດໄຈບວກເພີ່ມຂຶ້ນຈາກການອ່ອນຄ່າຂອງເງິນປອນ ໄດ້ກາຍເປັນປັດໄຈຊຸກຍູ້ໃຫ້ແກ່ບັນດາຫຸ້ນຂອງບໍລິສັດທີ່ດຳເນີນທຸລະກິດຂ້າມຊາດເພີ່ມຂຶ້ນ. ແລະ ໃນຕະຫຼາດຫຼັກຊັບອາຊີ ແມ່ນມີດັດຊະນີທີ່ຫຼຸດລົງທັງໝົດ, ເປັນຕົ້ນແມ່ນດັດຊະນີຊາງໄຮ ເຊິ່ງປັບຕົວລົງຕ່ຳກວ່າດັດຊະນີຕົວອື່ນໆ, ເຊິ່ງປິດຢູ່ທີ່ 2744 ຈຸດ, ປັບຕົວຫຼຸດລົງ 2.9 ສ່ວນຮ້ອຍ. ສາເຫດທີ່ພາໃຫ້ດັດຊະນີໃນຕະຫຼາດຫຼັກຊັບອາຊີປັບຕົວຫຼຸດລົງ ເນື່ອງຈາກມີຜູ້ລົງທຶນເລີ່ມກັງວົນຕໍ່ກັບການໂຕ້ຕອບກັບການເກັບພາສີນຳເຂົ້າ 25 ສ່ວນຮ້ອຍຂອງສອງມະຫາອຳນາດ, ເຊິ່ງຜູ້ລົງທຶນເລີ່ມກັງວົນຕໍ່ຜົນກະທົບທີ່ຈະເກີດຂຶ້ນກັບບັນດາຜູ້ປະກອບການຂອງສາທາລະນະລັດປະຊາຊົນຈີນ, ເຊິ່ງຄວາມກັງວົນດັ່ງກ່າວສົ່ງຜົນໃຫ້ດັດຊະນີໃນຕະຫຼາດຫຼັກຊັບຊາງໄຮມີການປັບຕົວລົງຫຼາຍໃນອາທິດນີ້. ທ່ານຜູ້ຊົມ, ນັ້ນກໍແມ່ນການລາຍງານສະພາບການຊື້ຂາຍຫຸ້ນຂອງດັດຊະນີໃນຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດ. ຕໍ່ໄປເຮົາມາເບິ່ງກັນທີ່ຕະຫຼາດຫຼັກຊັບລາວກັນເລີຍ. ດັດຊະນີໃນຕະຫຼາດຫຼັກຊັບລາວໃນອາທິດນີ້ແມ່ນປັບຕົວຫຼຸດລົງ, ເຊິ່ງປິດຢູ່ທີ່ 873 ຈຸດ, ຫຼຸດລົງ 1.01 ສ່ວນຮ້ອຍ. ມີຈຳນວນຊື້ຂາຍຫຸ້ນທັງໝົດແມ່ນ 115,300 ຫຸ້ນ, ມີຈຳນວນການຊື້ຂາຍທັງໝົດຫຼາຍກວ່າ 500 ລ້ານກີບ ແລະ ມີຜູ້ລົງທຶນຈາກຕ່າງປະເທດຂາຍສຸດທິຈຳນວນ 73 ລ້ານກີບ. ສາເຫດສ່ວນໃຫຍ່ທີ່ພາໃຫ້ດັດຊະນີໃນຕະຫຼາດຫຼັກຊັບລາວຫຼຸດລົງ ຕົ້ນຕໍແມ່ນເນື່ອງມາຈາກການປັບຕົວຫຼຸດລົງຂອງບໍລິສັດຜະລິດໄຟຟ້າລາວມະຫາຊົນ ປິດຢູ່ທີ່ 4,200 ກີບ, ຫຼຸດລົງ 100 ກີບ. ບໍລິສັດລາວເວີນມະຫາຊົນໃນອາທິດນີ້ ປິດຢູ່ທີ່ 8,750 ກີບ, ຫຼຸດລົງ 50 ກີບ. ຫຸ້ນຂອງບໍລິສັດສຸວະນີໂຮມເຊັນເຕີມະຫາຊົນ ປິດຢູ່ທີ່ 1,800 ກີບ, ຫຼຸດລົງ 300 ກີບ. ສ່ວນຫຸ້ນຂອງບໍລິສັດພູສີກໍ່ສ້າງ ແລະ ພັດທະນາມະຫາຊົນ ແມ່ນຄົງທີ່ ປິດຢູ່ທີ່ 1,200 ກີບ. ຫຸ້ນຂອງບໍລິສັດຊີມັງລາວມະຫາຊົນ ແມ່ນຄົງທີ່ເຊັ່ນດຽວກັນ, ເຊິ່ງປິດຢູ່ທີ່ 2,200 ກີບ ແລະ ສຸດທ້າຍ ຫຸ້ນຂອງທະນາຄານການຄ້າຕ່າງປະເທດລາວມະຫາຊົນ ແມ່ນເພີ່ມຂຶ້ນ ປິດຢູ່ທີ່ 5,650 ກີບ, ເພີ່ມຂຶ້ນ 150 ກີບ. ທ່ານຜູ້ຊົມ, ຜ່ານໄປແລ້ວນັ້ນກໍແມ່ນການຊື້ຂາຍຫຸ້ນຂອງບໍລິສັດທີ່ຈົດທະບຽນໃນຕະຫຼາດຫຼັກຊັບລາວ ທີ່ທາງລາຍການໄດ້ນຳເອົາມາມອບໃຫ້ທ່ານຜູ້ຊົມໄດ້ຕິດຕາມຮັບຊົມກັນ ແລະ ທ່ານຜູ້ຊົມກໍຍັງສາມາດຕິດຕາມການຊື້ຂາຍຫຸ້ນປະຈຳວັນໄດ້ທີ່ເວັບໄຊຕະຫຼາດຫຼັກຊັບລາວ ທີ່ເວັບໄຊ www.lsx.com.la. ສຳລັບການລາຍງານສະພາບການຊື້ຂາຍຫຸ້ນ ແລະ ດັດຊະນີທັງພາຍໃນ ແລະ ຕ່າງປະເທດ ໃນອາທິດໜ້າຈະເປັນຄືແນວໃດ, ຈະມີແນວໂນ້ມໄປໃນທິດທາງຄືແນວໃດ? ທ່ານຜູ້ຊົມສາມາດຕິດຕາມໄດ້ໃນອາທິດໜ້າ. ມາຮອດນີ້ ພິທີກອນ ມາລາວັນ ພັນທະລະວົງ ຕ້ອງໄດ້ຂໍລາໄປກ່ອນ. ສະບາຍດີ. ກ້າວໄປສູ່ສັງຄົມໃໝ່, ທຸກການຈ່າຍງ່າຍໃນວັນເພ. ຮ້ານຄ້າໃຫຍ່ກໍຈ່າຍສະດວກ, ພຽງແຕ່ສະແກນ QR Code. ກົດປຸບ ເງິນກໍເຂົ້າຮ້ານຄ້າທັນທີ. ລືມໄປເລີຍເລື່ອງເງິນທອນ, ສະຫຼຸບຍອດເງິນຕໍ່ມື້ກໍງ່າຍ, ບໍ່ວ່າຈະເປັນຮ້ານຄ້າແບບໃດກໍສະບາຍ. ຮ້ານອາຫານກໍຈ່າຍງ່າຍ, ຄົນຊື້ກໍອຸ່ນໃຈ, ເພາະທຸກການເຄື່ອນໄຫວມີຂໍ້ຄວາມແຈ້ງບອກຕະຫຼອດ. ເຮົາຈະກ້າວໄປສູ່ສັງຄົມຍຸກໃໝ່ທີ່ທັນສະໄໝ ແລະ ມີຄວາມປອດໄພໄປພ້ອມກັນ. ທຸກການຈ່າຍງ່າຍໃນວັນເພ. ທະນາຄານການຄ້າຕ່າງປະເທດລາວມະຫາຊົນ. ບໍລິສັດຫຼັກຊັບລາວຈີນຈຳກັດ ເປັນບໍລິສັດຮ່ວມທຶນລະຫວ່າງ ທະນາຄານສົ່ງເສີມກະສິກຳ, ບໍລິສັດຫຼັກຊັບປາຊີຟິກຫຸ້ນສ່ວນຈຳກັດ, ບໍລິສັດລາວອຸດສາຫະກຳຂໍ້ມູນຂ່າວສານຈຳກັດ, ພາຍໃຕ້ຄຳຂວັນທີ່ວ່າ ສ້າງຜົນປະໂຫຍດຮ່ວມກັນ. ບໍລິສັດຫຼັກຊັບລາວຈີນຈຳກັດ ໃຫ້ບໍລິການທີ່ປຶກສາດ້ານການເງິນ, ການຄ້ຳປະກັນການອອກຈຳໜ່າຍຫຼັກຊັບ, ນາຍໜ້າຊື້ຂາຍຫຼັກຊັບ. ສຳນັກງານຕັ້ງຢູ່ອາຄານຕະຫຼາດຫຼັກຊັບລາວ ຊັ້ນ 6 ບ້ານໂພນທັນ ຖະໜົນເຕ້ຊີ ເມືອງໄຊເສດຖາ ນະຄອນຫຼວງວຽງຈັນ, ໂທລະສັບ 021419222, ຂໍ້ມູນເພີ່ມເຕີມເຂົ້າເວັບໄຊ lcs.com.la. ຂໍຕ້ອນຮັບຫຼາຍທ່ານເຂົ້າສູ່ໄລຍະທີສອງຂອງລາຍການຂອງພວກເຮົາ, ນັ້ນກໍຄືໄລຍະມຸມມອງຕະຫຼາດທຶນ. ທ່ານຜູ້ຊົມຮູ້ບໍ່ວ່າໃນຊຸມປີທີ່ຜ່ານມາ, ຕົວເລກການລົງທຶນຈາກຕ່າງປະເທດໃນປະເທດພວກເຮົານີ້ແມ່ນນັບມື້ນັບຫຼາຍຂຶ້ນ, ຊຶ່ງຈະສາມາດເຮັດໃຫ້ຕົວເລກການພັດທະນາ ຫຼືວ່າຕົວເລກການຂະຫຍາຍຕົວທາງດ້ານເສດຖະກິດຂອງພວກເຮົານີ້ເພີ່ມຂຶ້ນບໍ່ຫຼຸດ 7% ຕໍ່ປີ. ດັ່ງນັ້ນໃນມື້ນີ້ຂ້າພະເຈົ້າພ້ອມດ້ວຍທີມງານຈຶ່ງໄດ້ເຊື້ອເຊີນແຂກພິເສດ, ເຊິ່ງເພິ່ນກໍເປັນຕາງໜ້າຈາກຜູ້ລົງທຶນຈາກຕ່າງປະເທດທີ່ມາລົງທຶນ ຫຼືວ່າປະກອບການໃນບ້ານຂອງພວກເຮົານີ້, ເຊິ່ງເພິ່ນກໍແມ່ນທ່ານ ມານົບ ຕີລິດວິໄລ ເປັນຜູ້ອຳນວຍການໃຫຍ່ຂອງບໍລິສັດມະຫາທຶນເຊົ່າສິນເຊື່ອຈຳກັດ ແລະ ຕອນນີ້ເພິ່ນກໍໄດ້ຢູ່ກັບພວກເຮົາແລ້ວ. ສະບາຍດີທ່ານ. ສະບາຍດີຄັບທ່ານສຸລິຍາ. ເຈົ້າ. ສະບາຍດີຄັບທ່ານຜູ້ຊົມ. ກ່ອນອື່ນໝົດໃຫ້ທ່ານມານົບແນະນຳຕົວກັບທ່ານຜູ້ຊົມ ພ້ອມດ້ວຍປະຫວັດຄວາມເປັນມາຂອງບໍລິສັດເຮົາສາກ່ອນເຈົ້າ. อ๋อครับ สวัสดีครับ ผมชื่อมานพ ตีฤทธิ์วิไลนะครับ จริงๆ แล้วเป็นนักธุรกิจคนไทยนะครับ ซึ่งมีประสบการณ์ในเรื่องของเช่าสินเชื่อเนี่ยนะครับ มาประมาณ 30 ปีที่เมืองไทยนะครับ ก็มีโอกาสที่จะมาลงทุนแล้วก็ทำธุรกิจที่ สปป ลาวแห่งนี้นะครับ ธุรกิจของเราเนี่ยเป็นธุรกิจเช่าสินเชื่อนะครับ ทีนี้เช่าสินเชื่อคืออะไร บางทีชาวบ้านทั่วๆ ไปอาจจะ เอ๊ะ เช่าสินเชื่อคืออะไร อาจจะไม่เข้าใจ จริงๆ แล้วมันใกล้เคียงกับสิ่งที่เขาใช้ชีวิตอยู่ในประจำวันนะฮะ ก็คือพวกธุรกิจเงินผ่อน เจ้า นะครับ อย่างสมมุติว่าท่านสุริยาเนี่ยต้องการจะซื้อรถจักรสักหนึ่งคัน หรือซื้อรถใหญ่ก็ตาม หรือเครื่องใช้ไฟฟ้าก็ตาม ปกติเราต้องไปซื้อด้วยเงินสด เรามีเงินเมื่อไหร่เราถึงจะได้ไปซื้อนะครับ แต่ว่าถ้าเผื่อประชาชนหรือบางคนเนี่ยมีเงินไม่พอล่ะ เจ้า นะครับ อันนั้นคือต้องมาขอสินเชื่อนะครับ มาขอสินเชื่อกับธุรกิจเช่าสินเชื่อพวกเหล่านี้ จริงๆ แล้วไปขอแบงก์ก็ได้นะครับ แต่ว่าธุรกิจที่นิยมกันก็คือเป็นการให้เช่าสินเชื่อนะครับ เจ้า ท่านสุริยาก็มาวางเงินดาวน์บางส่วน เจ้า นะครับ สมมุติว่าวางเงินดาวน์สัก 30% อีก 70% ก็มากู้กับบริษัทนะครับ เจ้า แล้วท่านสุริยาก็ค่อยๆ ผ่อนชำระมาให้เราจนครบ เจ้า นะครับ อันนั้นคือธุรกิจเช่าสินเชื่อที่เราทำอยู่นะครับ ปัจจุบันเราทำธุรกิจในเรื่องของเช่าสินเชื่อเนี่ยเฉพาะรถจักรยานยนต์เพียงอย่างเดียวนะครับ เจ้า เราได้รับใบอนุญาตจากธนาคารแห่ง สปป ลาวนะครับ ให้ทำธุรกิจเช่าสินเชื่อประเภทสังหาริมทรัพย์ ก็คือจริงๆ เราทำอะไรได้หมดเลย เจ้า นะครับ รถยนต์ รถจักรยานยนต์ เครื่องใช้ไฟฟ้านะครับ เจ้า โอ้ ทีวี ตู้เย็นอะไรเราได้หมดเลย เจ้า นะครับ แต่ว่าปัจจุบันเรามุ่งที่จะทำเฉพาะตัวรถจักรยานยนต์เพียงอย่างเดียว เจ้า นะครับ ດັ່ງນັ້ນ ໂອກາດທີ່ວ່າທາງທ່ານເຫັນໄດ້ທີ່ຈະມາລົງທຶນໃນປະເທດຂອງພວກເຮົານີ້ ແມ່ນໂອກາດທາງດ້ານໃດໆໃນການລົງທຶນຂອງທ່ານ? ໂອກາດໃນການລົງທຶນຢ່າງນີ້ຄັບ ຕ້ອງຮຽນວ່າ ເຮົາເນີ້ຍ ທີມງານນັກລົງທຶນຂອງເຮົາທັງໝົດເນີ້ຍນະຄັບ ເຈົ້າ ໄມ່ໄດ້ເພິ່ງເຂົ້າມາເມື່ອ 4-5 ປີທີ່ແລ້ວນະຄັບ ເຈົ້າ ຂອງເຮົານີ້ເຂົ້າມາກັນຕັ້ງແຕ່ ຜູ້ກໍ່ຕັ້ງເນີ້ຍເຂົ້າມາຕັ້ງແຕ່ເກືອບ 20 ປີທີ່ແລ້ວນະຄັບ ເຈົ້າ ເຮົາເຂົ້າມາລົງທຶນໃນ ສປປ ລາວ ຕັ້ງແຕ່ເລັກໆ ເລີຍນະຄັບ ເຮົາມາທຳໃນເລື່ອງຂອງເທຣດດິ້ງ ຊື້ມາຂາຍໄປ ເຈົ້າ ນະຄັບ ຕອນນັ້ນກໍມີລົດກະບະສັກໜຶ່ງຄັນນະຄັບ ເຈົ້າ ເອົາສິນຄ້າຂຶ້ນທ້າຍລົດນະຄັບ ກໍໄປຂາຍຕາມຕະຫຼາດ ກໍເກັບ ເຈົ້າ ເງິນສົດຂາຍກັນໄປ ທຳກັນມາ 20 ປີນະຄັບ 15 ເຖິງ 20 ປີ ເຈົ້າ ພໍເຮົາທຳປຸບ ກິດຈະການກໍເລີ່ມໃຫຍ່ຂຶ້ນນິດໜ້ອຍ ເຈົ້າ ນະຄັບ ເຮົາກໍມີເງິນລົງທຶນເຫຼືອນິດໜຶ່ງ ໃນແງ່ຂອງຜູ້ບໍລິຫານທີ່ທ່ານມາລົງທຶນຕັ້ງແຕ່ດັ້ງເດີມເນີ້ຍ ກໍເລີຍມອງວ່າ ເອະ ຖ້າຢ່າງນັ້ນເນີ້ຍ ເຮົາຄວນຈະຫາທຸລະກິດອື່ນທຳເສີມດີໄໝ? ເຈົ້າ ນະຄັບ ພໍມອງໄປຢ່າງນັ້ນປຸບ ເຮົາກໍເລີຍມອງວ່າ ເອະ ແລ້ວທຸລະກິດອະໄລດີລະ? ເຮົາກໍຕ້ອງມອງ explore ຫາໄປໃນຕະຫຼາດວ່າເປັນຍັງໄງ ເຈົ້າ ປາກົດວ່າສິ່ງທີ່ແວບຂຶ້ນມາກໍຄືວ່າ ພະນັກງານຂອງເຮົາເອງເນີ້ຍ ທີ່ມີຈຳນວນເພີ່ມຂຶ້ນເນີ້ຍ ກໍສ່ວນໃຫຍ່ກໍເປັນຄົນລາວ ເຈົ້າ ນະຄັບ ກໍຈະບອກວ່າ ເອະ ການເດີນທາງມາທຳງານໄມ່ຄ່ອຍສະດວກນະຄັບ ເນື່ອງຈາກຂົນສົ່ງສາທາລະນະຂອງປະເທດລາວເນີ້ຍຍັງມີໄມ່ທົ່ວເຖິງ ເຈົ້າ นะครับ ก็ต้องใช้รถจักรในการมาทำงาน บางคนเพิ่งจบมาใหม่ๆ ก็ไม่สามารถมีรถจักรในการมาทำงานได้ เจ้า ก็ต้องมาเก็บเงินทำงานสะสม กว่าจะได้เงินพอที่จะไปซื้อก็ลำบาก เจ้า นะครับ โอเค เอ๊ะ เราก็เลยมองเห็นว่าทุกคนก็อยากจะได้รถจักรในการที่จะใช้เดินทาง ใช้ในการดำรงชีวิตของตัวเอง เจ้า นะครับ แล้วก็ เอ๊ะ อีกอันหนึ่งที่ขึ้นมาก็คือว่าทุกคนจะต้องมาทำงานก่อนนะครับ เจ้า ถ้าบ่แม่นครอบครัวที่มีฐานะอยู่แล้ว ที่ซื้อรถจักรให้ลูกอยู่แล้วนะฮะ เจ้า ทุกคนก็ต้องมาทำงาน ก็ติดรถหมู่มา ติดรถเพื่อนมา หรือคุณพ่อคุณแม่มาส่ง แล้วตัวเองก็ต้องมารับกลับอะไรอย่างเงี้ยนะครับ ก็ เจ้า ดูแล้วลำบากนะครับ เราเลยบอก ธุรกิจที่เราให้สินเชื่อเนี่ย ก็น่าที่เป็นธุรกิจที่ดีนะครับ เจ้า ซึ่งช่วงเวลานั้นเองเนี่ย ตอนนั้นผมอยู่เมืองไทยนะครับ ผมทำธุรกิจนี้อยู่เมืองไทย ก็เลยได้มีโอกาสถูกชักชวนมา เจ้า ให้มาลองช่วยดูตลาดให้หน่อยซิ เป็นอย่างไรบ้างที่ลาวนะครับ เจ้า ซึ่งอันนั้นเมื่อสัก 5 ปีที่แล้ว 5-6 ปีที่แล้ว เจ้า นะครับ พอมาถึงปุ๊บเนี่ย เราก็ต้องทำการเซอร์เวย์ตลาดนะครับ แล้วผมก็ต้องลงไปตามร้านค้ารถจักรยานยนต์ รถจักรต่างๆ นะครับ เจ้า ไปพบพูดคุยกับลูกค้า ไปพบพูดคุยกับเจ้าของร้านค้านะครับ สิ่งที่เราพบเนี่ย เราเห็นโอกาสเยอะมาก ในเรื่องของการทำธุรกิจในเรื่องของเช่าสินเชื่อใน สปป ลาว เจ้า นะครับ อันที่หนึ่งเลยเนี่ย อุปนิสัยของคนลาว ซึ่งเป็นคนน่ารักง่ายๆ ซื่อๆ ตรงๆ นะครับ เจ้า มีอะไรก็พูดกันตรงๆ นะครับ อันนั้นก็เป็นตัวหนึ่งที่เราเห็นว่า ซึ่งเป็นจุดแข็งตัวหนึ่งนะครับ จุดแข็งอีกตัวหนึ่งที่เราคุยกันก็คือว่า ในเรื่องของกฎหมาย เจ้า นะครับ กฎหมายของที่ สปป ลาวเนี่ยมีความแข็งแรงมากนะครับ อย่างเช่นการทำนิติกรรมกันเนี่ยนะครับ สมมุติท่านจะทำสัญญากับบริษัทผม เจ้า นะครับ เราต้องทำสัญญาและไปที่ห้องการนายบ้าน เจ้า เพื่อให้ห้องการนายบ้านเนี่ยยั่งยืนการทำสัญญาว่า โอเค เราสองคนทำสัญญาร่วมกันแล้วนะ หรือจะต้องไปจดขึ้นทะเบียนศาลนะครับ อันนั้นก็เป็นขั้นตอนที่ทำให้กระบวนการในการทำสัญญาเนี่ยรัดกุม เจ้า มีการ verify ตัวลูกค้าว่า โอเค ท่านอยู่ในห้องการบ้านนี้จริงนะ เจ้า มีทำงานนี้จริงนะ อันนี้เป็นกระบวนการที่เอื้อประโยชน์ในการทำธุรกิจของเช่าสิນເຊື່ອນີ້ເປັນຢ່າງຍິ່ງຄັບ. ເຈົ້າ ວິທີການດຳເນີນທຸລະກິດຂອງພວກເຮົາເດ ທີ່ຜ່ານມານັບແຕ່ເຮົາປີ 2012 ເປັນຕົ້ນມານີ້ ເປັນຄືແນວໃດທ່ານ? ຄືຢ່າງນີ້ຄັບ ດຳເນີນທຸລະກິດຂອງເຮົາເນີ້ຍ ເຮົາເລີ່ມທຶນຈົດທະບຽນຈິງໆ ເນີ້ຍ ຢູ່ທີ່ສັກປະມານ 10 ລ້ານບາດເທົ່ານັ້ນເອງ 300,000 ຫຼຽນນະຄັບ ເຈົ້າ ຕອນທີ່ເລີ່ມໃໝ່ໆ ເນີ້ຍ ເຮົາເລີ່ມທີ່ 300,000 ຫຼຽນ ກໍດ້ວຍເງິນທຶນເຮົາກໍບອກ ໂອເຄ ທຸລະກິດໃໝ່ ເຮົາຂໍທົດລອງທີ່ຢ່າງນັ້ນຢູ່ນະຄັບ ເຈົ້າ ໃນຊ່ວງ 5 ປີທີ່ຜ່ານມາ 6 ປີທີ່ຜ່ານມາເນີ້ຍນະຄັບ ເຮົາເພີ່ມທຶນຈົດທະບຽນຂອງເຮົາເນີ້ຍນະຄັບ ຈາກປະມານ 10 ລ້ານບາດ ໃຊ້ປະມານນະຄັບ ເພາະເປັນເງິນໄທຢູ່ ເຈົ້າ ປະມານ 10 ລ້ານບາດ ຂຶ້ນມາເຖິງປັດຈຸບັນເນີ້ຍ ຢູ່ທີ່ປະມານເກືອບ 120 ລ້ານບາດ ເຈົ້າ ນະຄັບ ໃນຊ່ວງ 5 ປີ. ເພາະงั้ນກະບວນການຂອງເຮົາເນີ້ຍ ຢ່າງເຮົາຢູ່ໃນການຄຸ້ມຄອງຂອງກົມຄຸ້ມຄອງສະຖາບັນການເງິນ ກະຊວງ ໂທດທີ ທະນາຄານແຫ່ງ ສປປ ລາວ ເຈົ້າ ນະຄັບ ເຮົາເພີ່ມທຶນຈົນຮຽກວ່າທາງກົມຄຸ້ມຄອງ ໂອ້ໂຫ ບໍລິສັດທ່ານນີ້ເພີ່ມທຶນຫຼາຍທີ່ສຸດເລີຍ ເຈົ້າ ນະຄັບ ເຮົາເພີ່ມ ເນື່ອງຈາກວ່າທຶນເຮົາໄມ່ໄດ້ມີຄວາມເຍອະມາກມາຍນະຄັບ ເຮົາກໍ ເຈົ້າ ພະຍາຍາມທີ່ຈະເພີ່ມທຶນລົງໄປ ເພື່ອຈະໃຫ້ທາງບໍລິສັດສາມາດຂະຫຍາຍສິນເຊື່ອໃຫ້ກັບຄົນລາວໄດ້ນະຄັບ ເຈົ້າ ຈະຍົກຄວາມເປັນຢູ່ຂອງຄົນລາວໃຫ້ໄດ້ດີຂຶ້ນ ເຈົ້າ ນະຄັບ. ຫຼັງຈາກນີ້ແຜນການດຳເນີນທຸລະກິດຂອງພວກເຮົາເດ ເປັນຄືແນວໃດ ເພື່ອຈະສາມາດເຂົ້າຫາລູກຄ້າໄດ້ດີຂຶ້ນ? ໂອເຄ ນະຄັບ ເນື່ອງຈາກເຮົາມອງຢ່າງນີ້ຄັບວ່າ ເຮົາເອງເນີ້ຍເປັນທຸລະກິດການໃຫ້ສິນເຊື່ອນະຄັບ ເຈົ້າ ແລ້ວທາງຜູ້ບໍລິຫານເຮົາເອງ ຫຼືຕົວເຮົາເອງເນີ້ຍ ເຮົາມາຢູ່ໃນ ສປປ ລາວ ນານແລ້ວ ເຈົ້າ ນະຄັບ ເຮົາຢາກຈະຍົກລະດັບຄວາມ ເຂົາຮຽກຄວາມເປັນຢູ່ໃຫ້ຄົນ ສປປ ລາວ ເນີ້ຍໄດ້ດີຂຶ້ນ ເປັນແຄ່ ເຈົ້າ ກົນໄກເລັກໆ ອະນະຄັບ ເພາະงั้ນຖ້າເຮົາສາມາດອຳນວຍສິນເຊື່ອໃຫ້ກັບຄົນລາວໄດ້ເຍອະຂຶ້ນ ເຈົ້າ ນະຄັບ ຄົນລາວເອງກໍສາມາດທີ່ຈະມີຊີວິດທີ່ເປັນສຸກເພີ່ມຂຶ້ນນະຄັບ ພໍ ເຈົ້າ ທຳງານກໍສາມາດຜ່ອນ ເລີ່ມຕົ້ນຈາກ ສົມມຸດເຮົາທຳລົດຈັກກ່ອນ ເຈົ້າ ນະ ເລີ່ມຕົ້ນຈາກລົດຈັກກ່ອນນະຄັບ ພໍຜ່ອນລົດຈັກໝົດ ອະນາຄົດອາດຈະມາຜ່ອນໃນເລື່ອງຂອງລົດໃຫຍ່ ເຈົ້າ ນະຄັບ ເຮົາກໍຈະໃຫ້ບໍລິການເພີ່ມຂຶ້ນໃນອະນາຄົດ ເຈົ້າ ທີນີ້ສິ່ງທີ່ເຮົາຈະມອງແຜນການໃນອະນາຄົດຂອງເຮົາໄປເນີ້ຍ ຕ້ອງຮຽນຢ່າງນີ້ຄັບ ປັດຈຸບັນເຮົາທຳສະເພາະລົດຈັກພຽງຢ່າງດຽວກ່ອນ ເຈົ້າ ນະຄັບ ເພາະເຮົາຕ້ອງການທີ່ຈະໂຟກັສໄປໃນທຸລະກິດທີ່ເຮົາຖະໜັດນະຄັບ ແລ້ວກໍ ເຈົ້າ ທຸ່ມເທ ເຮົາຕ້ອງເປັນເບີໜຶ່ງໃນເລື່ອງຂອງລົດຈັກໃຫ້ໄດ້ນະຄັບ ອັນນັ້ນສິ່ງທີ່ເຮົາມອງ ເຈົ້າ ນະຄັບ ແຕ່ວ່າເມື່ອເຮົາສາມາດທີ່ຈະຂະຫຍາຍຈົນລົດຈັກເຮົາເພີ່ມຂຶ້ນໄປເຖິງລະດັບໜຶ່ງແລ້ວ ເຈົ້າ ນະຄັບ ແຜນການອະນາຄົດເຮົາອາດຈະມອງຂ້າມໄປວ່າ ຕໍ່ໄປເຮົາໃຫ້ສິນເຊື່ອໃຫ້ກັບລົດໃຫຍ່ດ້ວຍດີໄໝ ເຈົ້າ ນະຄັບ ຫຼືເຮົາຂ້າມໄປໃຫ້ສິນເຊື່ອໃນເລື່ອງຂອງເຄື່ອງໃຊ້ໄຟຟ້າ ເຈົ້າ ນະຄັບ ຫຼືວ່າລູກຄ້າກະເສດຕະກອນເຮົາເຍອະຂຶ້ນນະຄັບ ເຮົາໃຫ້ສິນເຊື່ອໃນເລື່ອງຂອງອຸປະກອນການທຳກະເສດດີໄໝ ອະໄລຢ່າງເງີ້ຍ ເຈົ້າ ນະຄັບ ອັນນັ້ນສິ່ງທີ່ເຮົາມອງໄປໃນອະນາຄົດຄັບ. ເຈົ້າ ເຈົ້າ ມາຮອດຕອນນີ້ ທາງໄລຍະເວລາຂອງໄລຍະທີສອງຂອງເຮົາກໍໃກ້ຈະໝົດແລ້ວ. ກ່ອນອື່ນກໍຂໍໃຫ້ທ່ານມານົບນີ້ຝາກຫຍັງໄປຫາທ່ານຜູ້ຊົມທາງບ້ານແດ່ນະເຈົ້າ. ອໍ ໂອເຄ ກໍ ທຸລະກິດຂອງເຮົາເນີ້ຍนะครับ ເປັນທຸລະກິດໃນເລື່ອງຂອງການໃຫ້ສິນເຊື່ອนะครับ ຈິງໆແລ້ວວັດຖຸປະສົງຫຼັກຂອງເຮົາເນີ້ຍ ເຮົາຢາກທີ່ຈະເປີດໂອກາສนะครับ ໃຫ້ປະຊາຊົນຄົນລາວເນີ້ຍ ມີໂອກາສໄດ້ເຂົ້າເຖິງສິນເຊື່ອໄດ້ເຍອະຂຶ້ນนะครับ ສິ່ງທີ່ເຮົາພະຍາຍາມທີ່ຈະທຳนะครับ ໃນເລື່ອງຂອງ ໄມ່ວ່າຈະເລື່ອງຂອງການບໍລິການนะครับ ໃນເລື່ອງຂອງການພູດຄຸຍຍືດຫຍຸ່ນກັບລູກຄ້າนะครับ ລູກຄ້າທີ່ມີບັນຫາໃນເລື່ອງຂອງການຜ່ອນຊຳລະนะครับ ມີບັນຫາໃນເລື່ອງຂອງການເງິນนะครับ ເຮົາກໍຈະພະຍາຍາມຈະຍືດຫຍຸ່ນພູດຄຸຍກັນนะครับ ຖ້າໄມ່ໄດ້ມີວັດຖຸປະສົງທີ່ຈະຫຼົບໜີนะครับ ເຮົາກໍຍືດຫຍຸ່ນนะครับ ເພື່ອທີ່ໃຫ້ລູກຄ້າມີໂອກາສໄດ້ໃຊ້ລົດ ຫຼືຜ່ອນຊຳລະຈົນປິດບັນຊີໄປ นะครับ ເຈົ້າ ຍັງໄງກໍຕາມຝາກເຖິງປະຊາຊົນຄົນລາວนะครับ ຫຼືຄົນທົ່ວໆໄປนะครับ ຖ້າຕ້ອງການສິນເຊື່ອนะครับ ໃນເລື່ອງຂອງລົດຈັກກະຍານຍົນนะครับ ຂໍໃຫ້ນຶກເຖິງບໍລິສັດມະຫາທຶນເຊົ່າສິນເຊື່ອເຮົາนะครับ ເຮົາມີສຳນັກງານຕັ້ງຢູ່ທີ່ບ້ານໂພນພະເນົາนะครับ ຕົງຫຼັກ 5 นะครับ ຖ້າຕິດຕໍ່ດ້ວຍເບີໂທລະສັບກໍຈະຕິດຕໍ່ໄດ້นะครับ ທີ່ເບີ 021 418 222 นะครับ ຜົມຂໍເບີອີກທີໜຶ່ງ 021 418 222 ຕິດຕໍ່ເຂົ້າໄປໄດ້ເລີຍຄັບ ແຕ່ໂດຍປົກກະຕິເຮົາກໍຈະມີເຈົ້າໜ້າທີ່ຂອງເຮົາເນີ້ຍนะครับ ປະຈຳຢູ່ທີ່ຮ້ານຄ້າມໍເຕີໄຊ ເຈົ້າ นะครับ ທີ່ໃກ້ບ້ານທ່ານนะครับ ຍັງໄງຖ້າທ່ານໄປເລືອກຊື້ລົດຈາກທີ່ຮ້ານໄຫນนะครับ ກໍບອກວ່າຂໍເຈົ້າໜ້າທີ່ສິນເຊື່ອนะครับ ຈາກບໍລິສັດມະຫາທຶນເຊົ່າສິນເຊື່ອนะครับ ກໍ ເຈົ້າ ຂໍຝາກດ້ວຍແລ້ວກັນ ເຈົ້າ ຄັບ ມາຮອດຕອນນີ້ກໍຂໍສະແດງຄວາມຂອບໃຈມາຍັງທ່ານ ຄັບ ມານົບຫຼາຍໆ ທີ່ໄດ້ເສຍສະຫຼະເວລາມີຄ່າຂອງທ່ານມາຮ່ວມໂອ້ລົມສົນທະນາກັບລາຍການຂອງພວກເຮົາ ຄັບ ໃນອາທິດນີ້ ແລະ ຫວັງວ່າໂອກາດໜ້າຄົງຈະໄດ້ເຊື້ອເຊີນທ່ານມາອີກຄັ້ງໜຶ່ງ ເຈົ້າ. ດ້ວຍຄວາມຍິນດີຄັບ ເຈົ້າ ຂໍຂອບໃຈຫຼາຍໆ ຂໍຂອບໃຈຄັບ ເຈົ້າ ຂໍຂອບໃຈທ່ານສຸຍາເຊັ່ນກັນ ເຈົ້າ ຄັບ. ທ່ານຜູ້ຊົມ ມາຕອນນີ້ພວກເຮົາໄປພັກຊົມສິ່ງທີ່ໜ້າສົນໃຈຈາກທາງລາຍການຂອງພວກເຮົາກັນກ່ອນ ແລ້ວຈຶ່ງກັບມາພົບກັນໃໝ່ໃນໄລຍະສຸດທ້າຍຂອງທາງລາຍການ. ບໍລິສັດຫຼັກຊັບລາວຈີນຈຳກັດ ເປັນບໍລິສັດຮ່ວມທຶນລະຫວ່າງ ທະນາຄານສົ່ງເສີມກະສິກຳ, ບໍລິສັດຫຼັກຊັບປາຊີຟິກຫຸ້ນສ່ວນຈຳກັດ, ບໍລິສັດລາວອຸດສາຫະກຳຂໍ້ມູນຂ່າວສານຈຳກັດ ພາຍໃຕ້ຄຳຂວັນທີ່ວ່າ ສ້າງຜົນປະໂຫຍດຮ່ວມກັນ. ບໍລິສັດຫຼັກຊັບລາວຈີນຈຳກັດ ໃຫ້ບໍລິການທີ່ປຶກສາດ້ານການເງິນ, ການຄ້ຳປະກັນການອອກຈຳໜ່າຍຫຼັກຊັບ, ນາຍໜ້າຊື້ຂາຍຫຼັກຊັບ. ສຳນັກງານຕັ້ງຢູ່ອາຄານຕະຫຼາດຫຼັກຊັບລາວ ຊັ້ນ 6 ບ້ານໂພນທັນ ຖະໜົນເຕ້ຊີ ເມືອງໄຊເສດຖາ ນະຄອນຫຼວງວຽງຈັນ ໂທລະສັບ 021 419 222 ຂໍ້ມູນເພີ່ມເຕີມເຂົ້າເວັບໄຊ lcs.com.la. ກ້າວໄປສູ່ສັງຄົມໃໝ່, ທຸກການຈ່າຍງ່າຍໃນວັນເພ. ຮ້ານຄ້າໃຫຍ່ກໍຈ່າຍສະດວກ, ພຽງແຕ່ສະແກນ QR Code ກົດປຸບ ເງິນກໍເຂົ້າຮ້ານຄ້າທັນທີ. ລືມໄປເລີຍເລື່ອງເງິນທອນ, ສະຫຼຸບຍອດເງິນຕໍ່ມື້ກໍງ່າຍ, ບໍ່ວ່າຈະເປັນຮ້ານຄ້າແບບໃດກໍສະບາຍ. ຮ້ານອາຫານກໍຈ່າຍງ່າຍ, ຄົນຊື້ກໍອຸ່ນໃຈ, ເພາະທຸກການເຄື່ອນໄຫວມີຂໍ້ຄວາມແຈ້ງບອກຕະຫຼອດ. ເຮົາຈະກ້າວໄປສູ່ສັງຄົມຍຸກໃໝ່ທີ່ທັນສະໄໝ ແລະ ມີຄວາມປອດໄພໄປພ້ອມກັນ. ທຸກການຈ່າຍງ່າຍໃນວັນເພ. ທະນາຄານການຄ້າຕ່າງປະເທດລາວມະຫາຊົນ. ເຈົ້າ ທ່ານຜູ້ຊົມ ຍິນດີຕ້ອນຮັບກັບເຂົ້າສູ່ໄລຍະສຸດທ້າຍຂອງລາຍການ, ນັ້ນກໍຄືໄລຍະຮອບຮູ້ຕະຫຼາດທຶນ. ເຈົ້າ ເຊິ່ງວ່າດັ່ງທີ່ທາງອ້າຍສຸລິຍາໄດ້ເວົ້າທ່ານຜູ້ຊົມທາງບ້ານໄປແລ້ວເນາະ ໃນເບື້ອງຕົ້ນ ວ່າໃນອາທິດນີ້ທາງລາຍການຂອງພວກເຮົາຈະນຳສະເໜີທ່ານຜູ້ຊົມໄດ້ຮູ້ຈັກກ່ຽວກັບລະບຽບວ່າດ້ວຍການອອກຈຳໜ່າຍຫຸ້ນກູ້. ເຈົ້າ ເຊິ່ງວ່າລະບຽບດັ່ງກ່າວນັ້ນຈະມີເນື້ອໃນລາຍລະອຽດ ແລະ ທີ່ໄປທີ່ມາຄືແນວໃດ, ຈະມີຄຸນລັກສະນະພິເສດຄືແນວໃດ. ເຈົ້າ ທ່ານຜູ້ຊົມຈະສາມາດຕິດຕາມຮັບຊົມກັບພວກເຮົາໄດ້ ນັບຈາກນີ້ໄປເລີຍເນາະ. ເຈົ້າ ເຈົ້າ ອ້າຍສຸລິຍາ ກ່ອນທີ່ວ່າເຮົາຈະເຂົ້າໄປເຖິງເນື້ອໃນໃຈຄວາມ ຫຼືວ່າເນື້ອແທ້ຂອງກົດໝາຍດັ່ງກ່າວນີ້ ຢາກໃຫ້ທາງອ້າຍສຸລິຍາໄດ້ນຳສະເໜີເຖິງທີ່ໄປທີ່ມາຂອງລະບຽບດັ່ງກ່າວນີ້ ກ່ອນທີ່ຈະເຮັດຂຶ້ນມາວ່າມີທີ່ໄປທີ່ມາຄືແນວໃດ. ເຈົ້າ ໂດຍ ທ່ານຜູ້ຊົມ ທີ່ຈິງແລ້ວ ນັບຕັ້ງແຕ່ພວກເຮົາສ້າງຕັ້ງຕະຫຼາດທຶນຂຶ້ນມານີ້ ເຮົາກໍມີພຽງແຕ່ຜະລິດຕະພັນດຽວ. ເຈົ້າ ນັ້ນກໍຄືຫຸ້ນສາມັນ ທີ່ຈົດທະບຽນໃນຕະຫຼາດຫຼັກຊັບລາວໃນປັດຈຸບັນນີ້ ມາຮອດ ເຈົ້າ ປັດຈຸບັນນີ້ກໍມີຫ້າບໍລິສັດດ້ວຍກັນ. ແຕ່ວ່າເຖິງຈັ່ງໃດກໍຕາມ ຄວາມຮຽກຮ້ອງຕ້ອງການໃຫ້ມີຜະລິດຕະພັນເພີ່ມເຕີມ ກໍຖືວ່າມີຄວາມຮຽກຮ້ອງຕ້ອງການສູງ. ດັ່ງນັ້ນ ເຈົ້າ ທາງສຳນັກງານຄະນະກຳມະການຄຸ້ມຄອງຫຼັກຊັບຈຶ່ງໄດ້ຕັດສິນໃຈສ້າງ ຫຼືວ່າຮ່າງລະບຽບການດັ່ງກ່າວນີ້ຂຶ້ນມາ ກໍຄືລະບຽບການວ່າດ້ວຍການອອກຈຳໜ່າຍຫຸ້ນກູ້ ເພື່ອສ້າງທາງເລືອກໃຫ້ແກ່ຜູ້ທີ່ມີສ່ວນຮ່ວມໃນວຽກງານຕະຫຼາດທຶນ ເຈົ້າ ເຂົ້າມາເຄື່ອນໄຫວ ແລະ ລະດົມທຶນ ຫຼືວ່າມາລົງທຶນໃຫ້ມີຄວາມຫຼາກຫຼາຍເພີ່ມເຕີມຍິ່ງຂຶ້ນ. ເຈົ້າ ທ່ານຜູ້ຊົມ ທີ່ຈິງແລ້ວຈຸດປະສົງຂອງລະບຽບວ່າດ້ວຍການອອກຈຳໜ່າຍຫຸ້ນກູ້ນີ້ແມ່ນເພື່ອກຳນົດຫຼັກການ, ລະບຽບການ ແລະ ມາດຕະຖານຕ່າງໆທີ່ກ່ຽວຂ້ອງກ່ຽວກັບການອອກຈຳໜ່າຍຫຸ້ນກູ້ນີ້ ເພື່ອລະດົມທຶນຂອງບໍລິສັດຢູ່ໃນສາທາລະນະລັດປະຊາທິປະໄຕປະຊາຊົນລາວ ເພື່ອແນໃສ່ໃຫ້ການເຄື່ອນໄຫວດັ່ງກ່າວມີຄວາມຮັບປະກັນ, ເປັນລະບຽບຮຽບຮ້ອຍ, ໂປ່ງໃສ ແລະ ຍຸຕິທຳ ພ້ອມທັງມີປະສິດທິຜົນ. ເຈົ້າ ອ້າຍສຸລິຍາ ນອກຈາກນີ້ ບັນດາລະບຽບ ທຸກໆລະບຽບທີ່ວ່າເພິ່ນສ້າງຂຶ້ນມາ ແນ່ນອນເລີຍ ເຈົ້າ ຈະຕ້ອງມີຄຳສັບສະເພາະ ແນ່ນອນ ເຈົ້າ ແຕ່ລະຂະແໜງ ເຈົ້າ. ແລະ ສະນັ້ນ ຂ້າພະເຈົ້າເອງກໍຄິດວ່າ ທ່ານຜູ້ຊົມທາງບ້ານ ເພິ່ນກໍຕ້ອງມີຄວາມຕ້ອງການຢາກຈະຮູ້ເຖິງສັບສະເພາະ ສະນັ້ນ ໃນທີ່ນີ້ຢາກໃຫ້ອ້າຍສຸລິຍາໄດ້ອະທິບາຍເຖິງຄຳສັບຕ່າງໆ ທີ່ວ່າຢູ່ໃນລະບຽບກົດໝາຍ ຫຼືວ່າລະບຽບວ່າດ້ວຍການອອກຈຳໜ່າຍຫຸ້ນກູ້ນີ້ ໃຫ້ທາງທ່ານຜູ້ຊົມທາງບ້ານໄດ້ຮັບຊາບກັນແດ່ ເຊັ່ນວ່າ ບໍລິສັດອອກຈຳໜ່າຍຫຸ້ນກູ້ນີ້ໝາຍເຖິງແນວໃດ? ເຈົ້າ ມັນຈະຄືກັນກັບບໍລິສັດທົ່ວໄປບໍ່ ມະຫາຊົນທົ່ວໄປ ຫຼືວ່າບໍລິສັດຈຳກັດທີ່ວ່າດຳເນີນທຸລະກິດທົ່ວໄປບໍ່ ອີ່ຫຍັງຕ່າງໆ ປະມານນີ້ນະເຈົ້າ. ເຈົ້າ. ທ່ານຜູ້ຊົມ, ປັດໄຈຫຼັກຕົ້ນຕໍທີ່ວ່າເຮັດໃຫ້ເຮົາສາມາດເຂົ້າໃຈລະບຽບການຕ່າງໆໄດ້ ໜຶ່ງໃນນັ້ນກໍຄື ເຈົ້າ ເຮົາຕ້ອງຮູ້ຄຳສັບທີ່ເປັນລັກສະນະສະເພາະທີ່ຕິດພັນກັບລະບຽບການດັ່ງກ່າວ. ເຊິ່ງວ່າໃນມາດຕາ 2 ຂອງລະບຽບການອອກຈຳໜ່າຍຫຸ້ນກູ້ນີ້ ເພິ່ນກໍໄດ້ອະທິບາຍຄຳສັບໄວ້ຫຼາຍຄຳສັບເຊັ່ນດຽວກັນໄດ໋. ເຈົ້າ ເຊິ່ງເຮົາມາເລີ່ມຕົ້ນກັນທີ່ບໍລິສັດອອກຈຳໜ່າຍຫຸ້ນກູ້ ໝາຍເຖິງບໍລິສັດທີ່ໄດ້ຮັບອະນຸຍາດຈາກສຳນັກງານຄະນະກຳມະການຄຸ້ມຄອງຫຼັກຊັບ ໃນການນຳເອົາຫຸ້ນກູ້ຂອງຕົນອອກຈຳໜ່າຍໃຫ້ແກ່ຜູ້ລົງທຶນ. ນອກຈາກນີ້ກໍຍັງມີຄຳວ່າບໍລິສັດກວດສອບ. ເຈົ້າ. ໃນນີ້ເພິ່ນກໍບອກວ່າ ບໍລິສັດກວດສອບແມ່ນບໍລິສັດທີ່ໄດ້ຮັບການຮັບຮອງຈາກສຳນັກງານຄະນະກຳມະການຄຸ້ມຄອງຫຼັກຊັບຂອງພວກເຮົາເຊັ່ນດຽວກັນ ເພື່ອຈະສາມາດເຂົ້າມາໃຫ້ບໍລິການວຽກງານກວດສອບໃນຂົງເຂດວຽກງານຫຼັກຊັບຂອງພວກເຮົາ. ເຈົ້າ. ແລະ ຕໍ່ໄປກໍແມ່ນຄຳສັບທີ່ກ່ຽວຂ້ອງກັບບໍລິສັດຈັດລຳດັບຄວາມໜ້າເຊື່ອຖື ເຊິ່ງກໍເປັນບໍລິສັດທີ່ໄດ້ຮັບການຮັບຮອງ ແລະ ອະນຸຍາດຈາກຄະນະກຳມະການຄຸ້ມຄອງຫຼັກຊັບຂອງພວກເຮົາ. ເຈົ້າ. ເຊິ່ງວ່າຈະສາມາດມາໃຫ້ຄວາມ ຫຼືວ່າໃຫ້ການບໍລິການກ່ຽວກັບການຈັດອັນດັບຄວາມໜ້າເຊື່ອຖືໃນຂົງເຂດວຽກງານຫຼັກຊັບ. ແລະ ຕົວທີ່ຕໍ່ໄປກໍແມ່ນທີ່ປຶກສາທາງດ້ານການເງິນ. ເຈົ້າ. ສຳລັບທີ່ປຶກສາທາງດ້ານການເງິນນີ້ຈະເປັນບໍລິສັດທີ່ໃຫ້ບໍລິການທາງດ້ານການໃຫ້ປຶກສາທາງດ້ານການເງິນໃຫ້ແກ່ບໍລິສັດທີ່ມີຈຸດປະສົງທີ່ຈະມາອອກຈຳໜ່າຍຫຸ້ນກູ້ໃນຂະແໜງການວຽກງານຕະຫຼາດທຶນຂອງພວກເຮົານີ້. ແລະ ຕໍ່ໄປກໍແມ່ນຜູ້ຄ້ຳປະກັນການອອກຈຳໜ່າຍຫຸ້ນກູ້. ອັນນີ້ກໍຖືວ່າເປັນອີກບໍລິສັດໜຶ່ງທີ່ວ່າມາໃຫ້ການບໍລິການກ່ຽວກັບການຮັບປະກັນ ເຮັດຈັ່ງໃດເຮັດໃຫ້ການອອກຈຳໜ່າຍຫຸ້ນກູ້ ເຈົ້າ ຂອງບໍລິສັດທີ່ມີຈຸດປະສົງອອກຈຳໜ່າຍຫຸ້ນກູ້ນີ້ປະສົບຜົນສຳເລັດ ເຈົ້າ ແລະ ອອກໄປຈົດທະບຽນໃນຕະຫຼາດຫຼັກຊັບລາວ. ແລະ ບົນພື້ນຖານກໍຄືວ່າຕ້ອງໄດ້ຮັບການຮັບຮອງຈາກຄະນະກຳມະການຄຸ້ມຄອງຫຼັກຊັບຂອງພວກເຮົາເສຍກ່ອນ. ແລະ ຕໍ່ໄປກໍແມ່ນທີ່ຕ່າງຈາກການອອກຈຳໜ່າຍຫຸ້ນສາມັນ ຕົວນີ້ກໍຄືມີຜູ້ຄ້ຳປະກັນຊຳລະໜີ້ເດ້ທ່ານຜູ້ຊົມ. ສຳລັບຜູ້ຮັບປະກັນຊຳລະໜີ້ນີ້ກໍໝາຍເຖິງທະນາຄານທຸລະກິດທີ່ມີການຈັດລຳດັບຄວາມໜ້າເຊື່ອຖືທີ່ໄດ້ຮັບການເຫັນດີຈາກສຳນັກງານຄະນະກຳມະການຄຸ້ມຄອງຫຼັກຊັບ ຫຼື ສະຖາບັນການເງິນອື່ນໆ ຕາມການເຫັນດີຂອງສຳນັກງານຄະນະກຳມະການຄຸ້ມຄອງຫຼັກຊັບ. ເຈົ້າ. ແລະ ນອກຈາກນີ້ ນອກຈາກທີ່ອ້າຍສຸລິຍາໄດ້ເວົ້າມາແລ້ວ ເຈົ້າ ແລະ ນ້ອງຍັງປາກົດເຫັນໃນກົດໝາຍຂອງເພິ່ນຍັງມີຄຳສັບທີ່ວ່າຜູ້ປະເມີນຊັບສິນ ໃນທີ່ນີ້ໝາຍຄວາມວ່າຄືແນວໃດເຈົ້າ? ເຈົ້າ, ທີ່ຈິງແລ້ວຜູ້ປະເມີນຊັບສິນນີ້ກໍສາມາດມີສ່ວນຮ່ວມທັງການອອກຫຸ້ນສາມັນ ຫຼືວ່າຫຸ້ນກູ້. ເຈົ້າ. ທີ່ຈິງແລ້ວຜູ້ປະເມີນຊັບສິນກໍໝາຍເຖິງຄະນະປະເມີນຊັບສິນ ຫຼື ບໍລິສັດປະເມີນຊັບສິນທີ່ໄດ້ຮັບການຮັບຮອງ ຫຼືວ່າອະນຸຍາດຈາກອົງການທີ່ມີສິດອຳນາດທີ່ກ່ຽວຂ້ອງ ພ້ອມທັງໄດ້ຮັບການເຫັນດີຈາກສຳນັກງານຄະນະກຳມະການຄຸ້ມຄອງຫຼັກຊັບ ເຈົ້າ ຂອງເຮົາ ເພື່ອມາໃຫ້ບໍລິການກ່ຽວກັບການຕີມູນຄ່າຊັບສິນຂອງບໍລິສັດເປັນຄືໃດ ກ່ອນຈະມາຊອກໄດ້ວ່າມູນຄ່າຂອງບໍລິສັດດັ່ງກ່າວນັ້ນ ມາເປັນຫຸ້ນ ໜຶ່ງຫຸ້ນນີ້ຈະມີປະມານເທົ່າໃດເຈົ້າ. ເຈົ້າ. ເຊິ່ງວ່າປັດຈຸບັນນີ້ໃນຕະຫຼາດທຶນລາວຂອງພວກເຮົາແມ່ນມີບໍລິສັດດັ່ງກ່າວນີ້ແລ້ວຫຼືຍັງເຈົ້າ? ມີແລ້ວເຈົ້າ ມີແລ້ວເຈົ້າ. ສຳລັບບໍລິສັດປະເມີນຊັບສິນນີ້ກໍຖືວ່າໃນປັດຈຸບັນນີ້ໃນບ້ານເຮົາກໍຖືວ່າມີແລ້ວ ເພາະວ່າ ເຈົ້າ ເຊິ່ງວ່າສຳນັກງານຄະນະກຳມະການຄຸ້ມຄອງຫຼັກຊັບຂອງເຮົາກໍໄດ້ຮັບຮອງເອົາບໍລິສັດ Tris Rating Agency ເຊິ່ງວ່າກໍເປັນບໍລິສັດທີ່ມາຈາກເພື່ອນບ້ານຂອງພວກເຮົານັ້ນເອງ. ເຈົ້າ. ທີ່ຈິງແລ້ວບໍລິສັດຈັດລຳດັບຄວາມໜ້າເຊື່ອຖືນີ້ກໍຖືວ່າມີສ່ວນສຳຄັນຫຼາຍໃນວຽກງານຕະຫຼາດທຶນ ເຊິ່ງວ່າຈະເປັນຕົວໜຶ່ງທີ່ຈະມາສະແກນຄວາມສ່ຽງຂອງບໍລິສັດທີ່ມາອອກຈຳໜ່າຍຫຼັກຊັບ ໂດຍສະເພາະແມ່ນຫຸ້ນກູ້ນີ້ ເຈົ້າ ວ່າມີເທົ່າໃດ ມີຫຼາຍໜ້ອຍຄືເທົ່າໃດ ແລະ ນອກຈາກນີ້ແລ້ວກໍຈະເປັນການສ້າງຄວາມໝັ້ນໃຈໃຫ້ແກ່ຜູ້ລົງທຶນວ່າ ບໍລິສັດດັ່ງກ່າວນີ້ມີຄວາມສ່ຽງປະມານນີ້ ຄວນຈະລາຄາສ່ຳນີ້ຈະເໝາະສົມຫຼືບໍ່ ຫຼືວ່າຄວາມສ່ຽງຕ່ຳນີ້ ລາຄານີ້ກໍຈະຕ່ຳໄປນຳ. ຖ້າວ່າຄວາມສ່ຽງສູງ ລາຄາຂອງຫຼັກຊັບດັ່ງກ່າວກໍຈະສູງສຳລັບຜູ້ຖືຫຸ້ນ ຫຼືວ່າຜູ້ທີ່ມີຈຸດປະສົງໃນການຈະມາຊື້ຫຸ້ນກູ້ຂອງບໍລິສັດດັ່ງກ່າວເຈົ້າ. ເຈົ້າ, ກໍຖືວ່ານັ້ນຄືບັນດາຄຳສັບທີ່ວ່າມີຢູ່ໃນລະບຽບວ່າດ້ວຍການອອກຈຳໜ່າຍຫຸ້ນກູ້ ທີ່ວ່າຫຼາຍທ່ານກໍຄົງຈະມີຄວາມສົນໃຈຄືກັບຂ້າພະເຈົ້າເອງ. ເຈົ້າ. ເຈົ້າ, ແລະ ນອກຈາກນີ້ໃນທີ່ນີ້ເອງຍັງມີຄຳສັບທີ່ວ່າຜູ້ມີອຳນາດຄວບຄຸມ ເຊິ່ງວ່າຄຳສັບດັ່ງກ່າວນີ້ໝາຍເຖິງຜູ້ຖືຫຸ້ນທີ່ວ່າມີສິດອອກສຽງ ບໍ່ວ່າຈະເປັນທາງກົງ ຫຼືວ່າທາງອ້ອມກໍດີເນາະທ່ານຜູ້ຊົມເນາະ ຫຼາຍກວ່າ 25% ຂອງຈຳນວນຫຸ້ນທີ່ວ່າມີສິດອອກສຽງທັງໝົດຂອງບໍລິສັດ ຫຼືວ່າສະມາຊິກສະພາບໍລິຫານ ແລະ ຄະນະອຳນວຍການຂອງບໍລິສັດນັ້ນໆ ທີ່ວ່າເຂົາເຈົ້າກໍໄດ້ມີສ່ວນກ່ຽວຂ້ອງກັບການກຳນົດນະໂຍບາຍ ການບໍລິຫານ ຫຼືວ່າການເຄື່ອນໄຫວທຸລະກິດທີ່ສຳຄັນຂອງບໍລິສັດອອກຈຳໜ່າຍຫຸ້ນກູ້ນັ້ນເອງທ່ານຜູ້ຊົມ. ແລະ ນອກຈາກນີ້ຍັງເປັນຄຳສັບໜຶ່ງທີ່ວ່າ ເຈົ້າ ອາດຈະເຫັນເລື້ອຍໆ ແຕ່ວ່າຫຼາຍທ່ານກໍຄົງຈະບໍ່ທັນໄດ້ມີຄວາມກະຈ່າງແຈ້ງ ນັ້ນກໍຄືໃບຢັ້ງຢືນການຖືຄອງຫຸ້ນກູ້. ເຈົ້າ. ເຊິ່ງວ່າໃບຢັ້ງຢືນການຖືຄອງຫຸ້ນກູ້ດັ່ງກ່າວນີ້ ໝາຍເຖິງໜັງສືແຈ້ງໃຫ້ຜູ້ລົງທຶນຊາບກ່ຽວກັບຜົນຂອງການຊື້ຫຸ້ນກູ້, ເງື່ອນໄຂ ຫຸ້ນກູ້ ແລະ ສິດທິຂອງຜູ້ລົງທຶນ, ເຊິ່ງວ່າໃນໃບດັ່ງກ່າວນັ້ນຈະມີເງື່ອນໄຂ ຫຼືວ່າມີລາຍລະອຽດກ່ຽວກັບບັນດາທີ່ວ່າຂ້າພະເຈົ້າໄດ້ກ່າວມາຂ້າງເທິງນັ້ນເອງ. ເຈົ້າ. ແລະ ສຸດທ້າຍເລີຍ, ຄຳສັບໂຕນີ້ຫຼາຍຄົນກໍຕ້ອງຢາກຮູ້ເຊັ່ນດຽວກັນ, ນັ້ນກໍຄືໃບຫຸ້ນກູ້ລວມ, ເຊິ່ງວ່າໃນທີ່ນີ້ໝາຍເຖິງໃບຫຸ້ນກູ້ທີ່ວ່າບໍ່ໄດ້ບົ່ງຊື່ຂອງຜູ້ຖືຫຸ້ນ, ເຊິ່ງວ່າບໍລິສັດອອກຈຳໜ່າຍຫຸ້ນກູ້ນີ້ຕ້ອງໄດ້ນຳໄປຝາກໄວ້ຢູ່ສູນຮັບຝາກຫຼັກຊັບນັ້ນເອງເດີ້ທ່ານຜູ້ຊົມ. ເຈົ້າ ອະນຸທິດາ. ເຈົ້າ. ສຳລັບຜູ້ທີ່ຈະມາເຮັດວຽກກ່ຽວກັບສູນຮັບຝາກຫຼັກຊັບນີ້ ກໍແມ່ນຕະຫຼາດຫຼັກຊັບລາວໃນປັດຈຸບັນນີ້. ເຈົ້າ. ເພິ່ນຮັບຝາກທັງຫຸ້ນສາມັນ ແລະ ຫຸ້ນກູ້. ເຈົ້າ ທ່ານຜູ້ຊົມ, ແນ່ນອນເລີຍ, ບໍ່ວ່າຈະເປັນແຕ່ລະລະບຽບ ຫຼືວ່າກົດໝາຍຕ່າງໆ ທີ່ວ່າແຕ່ລະພາກສ່ວນເພິ່ນໄດ້ມີການຄົ້ນຄວ້າ ຫຼືວ່າຄິດຄົ້ນອອກມານັ້ນ ຈະຕ້ອງໄດ້ມີຂອບເຂດ ແລະ ສິດນຳໃຊ້ສະເພາະເຈາະຈົງຂອງຂະແໜງນັ້ນໆ. ເຈົ້າ. ແລະ ສະນັ້ນ ສຳລັບລະບຽບສະບັບນີ້ເດ ອ້າຍສຸລິຍາ, ເພິ່ນມີຂອບເຂດ ແລະ ສິດໃນການນຳໃຊ້ຄືແນວໃດ? ທີ່ຈິງແລ້ວຂອບເຂດ ຫຼືວ່າສິດນຳໃຊ້ຂອງລະບຽບການສະບັບນີ້ ກໍແມ່ນກ່ຽວຂ້ອງກັບຜູ້ທີ່ມີສ່ວນຮ່ວມໃນວຽກງານຕະຫຼາດທຶນຂອງພວກເຮົາ, ບໍ່ວ່າຈະເປັນບໍລິສັດທີ່ມີຈຸດປະສົງອອກຈຳໜ່າຍຫຸ້ນ, ບໍລິສັດອອກຈຳໜ່າຍຫຸ້ນກູ້, ເຈົ້າ ບໍລິສັດຫຼັກຊັບ, ບໍລິສັດກວດສອບ, ຈົນລວມໄປເຖິງນິຕິບຸກຄົນ ຫຼື ບຸກຄົນຕ່າງໆ ທີ່ວ່າມີສ່ວນກ່ຽວຂ້ອງໃນການອອກຈຳໜ່າຍຫຸ້ນກູ້ໃນສາທາລະນະລັດປະຊາທິປະໄຕປະຊາຊົນລາວຂອງພວກເຮົາ. ເຈົ້າ, ແມ່ນແລ້ວ ອ້າຍສຸລິຍາ, ເຊິ່ງວ່າແຕ່ລະລະບຽບ ແຕ່ລະກົດໝາຍທີ່ວ່າທາງແຕ່ລະພາກສ່ວນເພິ່ນໄດ້ມີການຄົ້ນຄວ້າຂຶ້ນມານັ້ນ, ເຈົ້າ ແນ່ນອນເລີຍ ເພິ່ນຈະຕ້ອງໄດ້ຄົ້ນຄວ້າຂຶ້ນມາເພື່ອຮັບໃຊ້ໃນຂະແໜງການສະເພາະຂອງເພິ່ນເນາະ. ເຈົ້າ ທ່ານຜູ້ຊົມ, ແລະ ທັງໝົດນັ້ນກໍຄືຄວາມຮູ້ກ່ຽວກັບລະບຽບວ່າດ້ວຍການອອກຈຳໜ່າຍຫຸ້ນກູ້ ທີ່ວ່າໃນອາທິດນີ້ທາງລາຍການຂອງພວກເຮົາໄດ້ນຳມາຝາກທ່ານຜູ້ຊົມ, ເຊິ່ງວ່າພວກເຮົາໄດ້ເວົ້າເຖິງທີ່ໄປທີ່ມາ, ຈຸດປະສົງ, ການອະທິບາຍຄຳສັບ ແລະ ນອກຈາກນີ້ຍັງເວົ້າເຖິງຂອບເຂດການນຳໃຊ້ ໃຫ້ທ່ານຜູ້ຊົມໄດ້ຮູ້ກັນແລ້ວວ່າລະບຽບດັ່ງກ່າວນີ້ມີສິດ ແລະ ມີຂອບເຂດນຳໃຊ້ຮອດຂັ້ນໃດແດ່. ເຈົ້າ ທ່ານຜູ້ຊົມ, ແລະ ໃນອາທິດໜ້າ, ເພາະວ່າໃນອາທິດນີ້ເບິ່ງໂມງເວລາຂອງພວກເຮົາກໍຖືວ່າໃກ້ຈະໝົດລົງແລ້ວ ສຳລັບ ເຈົ້າ ລາຍການເສັ້ນທາງສູ່ຕະຫຼາດທຶນຂອງພວກເຮົາ, ເຊິ່ງວ່າອາທິດໜ້າພວກເຮົາຍັງຈະ ມາສືບຕໍ່ ແມ່ນ, ຍັງຈະໄດ້ສືບຕໍ່ກ່ຽວກັບລະບຽບດັ່ງກ່າວ, ເຊິ່ງວ່າຈະມີອີກຫຼາຍໆຢ່າງທີ່ວ່າຢາກໃຫ້ທ່ານຜູ້ຊົມໄດ້ຮັບຮູ້, ເຈົ້າ ບໍ່ວ່າຈະເປັນຄຸນລັກສະນະຕົ້ນຕໍ ຫຼືວ່າຄຸນລັກສະນະເດັ່ນໆຂອງ ເຈົ້າ ລະບຽບດັ່ງກ່າວ. ເຈົ້າ. ແລະ ທ່ານຜູ້ຊົມກໍສາມາດຕິດຕາມຮັບຊົມກັນໄດ້ໃນອາທິດໜ້າເດີ້ທ່ານຜູ້ຊົມ. ແລະ ມາຮອດນີ້ກ່ອນຈະຈາກກັນໄປ, ທາງລາຍການຂອງພວກເຮົາກໍຢາກຝາກກັບທ່ານຜູ້ຊົມໄວ້ວ່າ ຖ້າທ່ານຜູ້ຊົມທາງບ້ານຫາກມີຄຳຖາມຂ້ອງໃຈກ່ຽວກັບວຽກງານຫຼັກຊັບ ຫຼືວ່າວຽກງານຂົງເຂດຕະຫຼາດທຶນ ກໍສາມາດຕິດຕໍ່ກັບທາງລາຍການຂອງພວກເຮົາໄດ້ ຕາມທີ່ຢູ່ທີ່ປາກົດຂຶ້ນໜ້າຈໍໃນຂະນະນີ້ ທ່ານຜູ້ຊົມ. ແລະ ນອກຈາກນີ້ພວກເຮົາກໍຍັງມີສາຍດ່ວນ. ເຈົ້າ. ເຊິ່ງວ່າທ່ານຜູ້ຊົມທ່ານໃດຫາກມີຂໍ້ຂ້ອງໃຈ ຫຼືວ່າມີກ່ຽວກັບບັນຫາຕ່າງໆ ທີ່ກ່ຽວຂ້ອງກັບການອອກຈຳໜ່າຍຫຸ້ນ ຫຼືວ່າອອກ ເຈົ້າ ການລະດົມທຶນ ກໍສາມາດຕິດຕໍ່ມາທາງສາຍດ່ວນຂອງພວກເຮົາໄດ້ທີ່ເບີ 1602 ໄດ້ທຸກໆວັນລັດຖະການ. ແລະ ມາຕອນນີ້ກໍຂໍສະແດງຄວາມຂອບໃຈມາຍັງທ່ານຜູ້ຊົມຫຼາຍໆ ທີ່ໄດ້ໃຫ້ກຽດຕິດຕາມຮັບຊົມລາຍການຂອງພວກເຮົາໂດຍດີຕະຫຼອດມາ ແລະ ທີ່ຂາດບໍ່ໄດ້ກໍຄືຂໍຂອບໃຈຜູ້ອຸປະຖຳຫຼັກຂອງລາຍການຂອງພວກເຮົາ ນັ້ນກໍຄືຄະນະກຳມະການຄຸ້ມຄອງຫຼັກຊັບ. ຂໍຂອບໃຈທະນາຄານແຫ່ງສາທາລະນະລັດປະຊາທິປະໄຕປະຊາຊົນລາວ, ບໍລິສັດຫຼັກຊັບລາວຈີນຈຳກັດ ແລະ ບໍລິສັດສຸວັນນີໂຮມເຊັນເຕີມະຫາຊົນ ທີ່ວ່າໃຫ້ການອຸປະຖຳລາຍການຂອງພວກເຮົາໂດຍດີຕະຫຼອດມາ. ເຈົ້າ. ແລະ ມາຮອດຕອນນີ້ ຂ້າພະເຈົ້າ ອະນຸທິດາ ພົນສະຫວັດດີ ແລະ ສຸລິຍາ ໝື່ນວິເສດ ພ້ອມດ້ວຍ ເຈົ້າ ທີມງານລາຍການເສັ້ນທາງສູ່ຕະຫຼາດທຶນລາວ ຕ້ອງລາທ່ານຜູ້ຊົມໄປກ່ອນ. ພົບກັນໃໝ່ໃນອາທິດໜ້າ. ສຳລັບອາທິດນີ້ ສະບາຍດີ. ສະບາຍດີ.